ཡ་ཇུ་ལེ། ང་བཀྲ་ཤིས་རིག་འཛིན་གྲུབ་ཨིན། ཏེ་ནེ་ངའི་བི་ཌིའོ་ཆུང་ཆུང་གཟིགས་མཁན་ཚང་མ་ལ་ཇུ་ལེ། ཏེ་ནེ་ཡང་ཐོང་པོ་ཉེ་ཞ་གཟིགས་སེ་འགྲོ་དུག། གྲུབ་ཨིན་དགོན་པའི་ཀ་ན་ཞུ་ཨིན་ཡ་ལེ། དག་ས་འི་གྲུབ་ཨིན་དགོན་པ་ནོག། དུག་དགོན་ཆུང་ནོག། དགོན་པ་རྙིང་པ་སྔ་ནེ་དགོན་ཆུང་ཟེར་དུག་ཡ་ལེ། འི་དགོན་པ་རྙིང་པ་ནོག། ཏེ་ནེ་འི་ཀ་ན་གཟིགས་ས་མཛད། ཏེ་ནེ་གྲུབ་ཨིན་ཡུལ་པོ་ནོག། དུག་ག་སེ་དུག་ག་སེ་གཟིགས་ས་མཛད། གཟིགས་ས་མཛད། ཏེ་ནེ་ཡུལ་པོ་ནོག་ཡ་ལེ། ཡ་ལ་མ་བདེ་མོ་ཅན་ཉེ་ཞ་སྐྱོད་ན་ཏེ་ནེ་བཀྲ་ཤིས་བདེ་ལེགས་ཞུ་ཡ་ལེ། ཏེ་ནེ་ང་ཅི་ཡ་ཏི་རི་ནེ་བ་ཟེར་ནང་ཅིག་ཡོད་དུག་གོ་མེ་ནེ་སར་ཀར་ནང་ཅིག་ས་ལ་ང་ཅ་ཏེ་ཀ་མི་ཊི་ཚོགས་སེ་ཚོགས་ཤིག་ཡ་ལེ། དག་ས་ཏེ་ཀེ་ཡི་གང་བཞུགས་ས་ནོག། ཏེ་ཁོང་ནང་མེད་པ་ཏེ་ན་བཞུགས་སོ་ཡ་ལེ། འི་ཀེ་ང་ཅི་ཝའི་ཕའི་ཕོན་པོ་འགྲོ་ས་ཏེ་བོ་ནོག་ཡ་ལེ། ཕོན་འདི་ཀེ་འི་སོ་ལར་པི་ལེཊ་པོ་དམའ་མོ་དུག་ཟེར་ཞུ་བ་ཉམ་པོ་ཉམ་པོ་དུག་ཨང་ཕུལ་ཏང་ཡ་ལེ། སོ་ལར་པི་ལེཊ་འི་རྐང་པོ་མཐོན་པོ་མཛད་དགོས་ཤེས་དུག། ཏེ་ནེ་ཡུ་ཊི་ལ་དྭགས་སི་སར་ཀར་ལ་རུ་ཀེ་ཞིན་ཞུ་བ་ཨིན། ཏེ་བོ་སྙན་ལ་མ་འཕྲོད་དེ་འགྲོ། ཏེ་ནེ་ཡུ་ཁ་མང་པོ་བཏང་སེ་ང་ཅ་ཕུད་བཞི་ཁ་བཏང་ནོག། ཏེ་ན་ཁ་ཡང་ནུབ་ཤ་རུག། ཏེ་ལ་རུ་ཀེ་ཞིན་ཡུ་མཐོན་པོ་མཛད་དགོས་ཤེས་དུག། མགྱོགས་པ་སང་མགྱོགས་པ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཡ་ལེ། ཡུ་ང་ཅི་གྲུབ་ཨིན་ཡུལ་པོ་ནོག་ཡ་ལེ། ད་དེ་ཞིག་དངོས་ད་དངོས་པོ་ད་རུང་ཞག་མ་གཉིས་ན་གསུམ་ན་ཆོད་ཆ་ནོག་ཟེར་ཡ་ལེ། ཀེ་ན་ཨ་ན་ང་ཅི་ཁང་པ་ན་ཨ་ན་སུ་ཀུལ་པོ་ནོག་ཡ་ལེ། དུག་དགོན་པའི་གཟིམ་ཆུང་པོ་ནོག། ད་རིན་པོ་ཆེ་རིག་ཕེབས་ས་ང་ཅ་དེ་ཀེ་ཡོད་ནོག། ད་སྔ་མ་ནང་དེ་དུས་ད་རུང་དུས་སང་ཞིག་གསོ་བཅོ་ཅེས་རེ་བ་ནོག་ཡ་ལེ། རེ་སྐུལ་བསམ་དོན་འགྲུབ་པའི་རེ་བ་ནི་ནོག། དུག་ཚང་མ་ང་ཅ་བཞེངས་དགོས་ཆ་ཏོ། ཏེ་ན་བྲག་ལྗོང་ལྗོང་པོ་ཁུར་པོ་ལ་རྒྱལ་མོ་མཁར་ཟེར་ནོག། རྒྱལ་མོ་མཁར་རི་སྐོར་ལ་ང་ཡང་རྟིང་མ་བི་ཌིའོ་ཅིག་ཡང་ཏེ་ནེ་ཉེ་ཞ་མཁར་ཨིན་ནོག་ཅི་ནོག་ཟེར་མཁན་པོ་ང་གསལ་པོ་ཞིག་དག་ས་ང་དགོན་པ་མཇལ་ལེ་ན་ལོག་གོ་སོ་ཡ་ཇུ་ལེ། ཏེ་ནེ་གཟིགས་ས་མཛད། ཏེ་ད་ང་དགོན་པ་མཇལ་ལེ་ཡོད། ཏེ་ནེ་ང་ཅི་ཏེ་ནེ་སྐུ་གཉེར་པོ་ཨ་ན་སྐྱོད་ནོག་ཡ་ལེ། ན་ཆེན་ལིང་ཤེད་དགོན་པ་ན་ཡ་ལེ། ཡ་སྐྱོད་ས་མཛད། ཏེ་ནེ་ཝ་ཨ་མ་ནི་མི་འགྲིག་ཅིག་སོང་ཅིག་སོང་ཤིང་ཡ་ལེ། ཏེ་ནེ་མ་ན་ཨིན་ན་ཡང་གར་བར་ཅིག་སོང་ཡ་ལེ། པོ་དག་ས་མཇལ་ཆ་ལ་མཇལ་ཁ་ཕུལ་ལེན། ཏེ་ང་དགོན་པ་མཇལ་ལེ་དེ་ཀ་ན་གྲུབ་ཨིན་དགོན་པ་ནོག། ཏེ་སྐུ་གཉེར་པོ་མཆོད་གནས་པོ་ན་ཆེན་ལིང་ཤེད་དགོན་པ་སྐྱོད་དང་ཡ་ལེ། ཏེ་ང་ཅི་ཀུན་ན་རེ་བ་ཨིན། མགྱོགས་པ་སང་ལམ་སླེབས་པའི་དུས་ལ་ང་ཅ་ཞིག་གསོ་ཕུལ་ལེ་དུས་སག་ང་དགོན་པ་ག་ཟུག་ཞིག་བཞེངས་དགོས་ཤེས་དུག་ལྟ་སེ་ང་ཅ་ཨིན་ན་སྐུ་གསུང་ཐུགས་རྟེན་ཚང་བཞུགས་སེ་ནོག་ཡ་ལེ། ད་སྐུ་གསུང་རེ་གཟུངས་ཕུལ་ལེ་དང་ས་བི་བཟོས་པ་སང་འདི་ཚང་མ་ལོས་ཁ་ཅིག་སོང་ཡང་ཅ་འདི་སོང་ཞིག་གསོ་ཕུལ་ལེ་ལེ་སྐུ་ཡ། ཏེ་ནེ་ཀ་ན་མགོན་དཀར་ཨིན་ནོག། སངས་རྒྱས་ཤཱཀྱ་ཐུབ་པ་ནོག། རྒྱལ་བ་བྱམས་པ་ནོག། ཏེ་ནེ་ཕྱག་སྟོང་སྤྱན་སྟོང་ནོག། ཏེ་ནེ་སྐུ་གདུང་མཆོད་རྟེན་བཞུགས་སེ་ནོག། ཏེ་ནེ་འི་ཀ་ན་ཚེ་དཔག་མེད་བཞུགས་དུག། ཏེ་ནེ་ཡ་ཏེ་ཀ་ན་དཔལ་ལྡན་ལྷ་མོ་བཞུགས་སེ་དུག། ཏེ་ནེ་འི་ཀ་ན་ཡང་སངས་རྒྱས་ཚེ་དཔག་མེད་བཞུགས་དུག། ལྕམ་སྲིང་དུག། རྒྱལ་བ་ཙོང་ཁ་པ་བཞུགས་དུག། ཏེ་ནེ་འབུམ་བཞུགས་དུག། འབུམ་བཞུགས་སེ་ནོག་ལེ་ཡ་ལེ། ཏེ་ནེ་འི་ཀ་ན་འི་ཀ་འི་ཏེ་ནེ་སྨུར་ཏིང་པོ་སུས་ཕུལ་ཁག་ཟེར་ན་སྒྲིབ་གླིང་ན་ང་ཅི་ཤག་དཀར་ཟེར་སེ་ཡུལ་ལ་སྐར་མ་བཀྲ་ཤིས་ཟེར་ཡ་ལེ། ཏེ་ནེ་ཁོང་ཁྱོངས་སེ་ཕུལ་ལེན་དུག། འདྲེ་ཁོང་ཐུགས་རྗེ་ཆེ། ཨའོ་ལི་ཏིང་ཨིན་ནོག། ཨ་ཁ་ཟུག་དང་གམ་པོ་ལི་ཏིང་ཚེ་རིང་བེ་ཇང་ཅུས་ཕུལ་ལེན་ནོག། དོ་བ་ཐུགས་རྗེ་ཆེ། ད་འདི་གི་མཆོད་གནས་ཕུལ་ལེན་ནོག་དག་ས་ཡ་ལེ། ཏེ་ནེ་འི་སྤྱི་བོ་ཏེ་ན་ལིང་ཤེད་པ་དཔོན་ན་ཇང་ན་ཅོ་ང་ཞེ་རིག་ཉིན་ཅིག་ཨིན་པིན། ཏེ་ཁོང་ས་ལེན་པིན་ཡ་ལེ། ཏེ་ཅོག་ཙེ་ཏེ་ཙ་ན་མེད་པིན། ཅོག་ཙེ་ད་དང་དེ་ཡུ་ང་ཏང་མཛད་དགོས་ཆེ་སྐུལ་མེད་ང་ཅོས་པིན། མི་མང་སེ་རོགས་ན་ཡང་བོ་འགྲུབ་སེ་ནོག་ཡ་ལེ། ཏེ་ནེ་ཨིན་ན་གསུང་ཆོས་པོ་ནོག་ཡ་ལེ། འབུམ་བཞུགས་སོང་ད་དུ། ད་ཐོ་རེ་འབུམ་རོགས་ས་ན་ང་དུ་ཞུ་ཡིན། ཏེ་ནེ་ངའི་མི་མང་ལ་རུ་སྐད་བཞིན་ངེད་ཅག་འབྲུག་མི་ཡུལ་མི་མང་ལ་ཡ་ལེ། ཡ་དེ་ཏེ་ནེ་ཅོག་ཙེ་ཀ་མ་ན་བཞུགས་ཤིག་ཡ་མ་བོར་ཟེར་པའི་ཞུ་བ་ཕུལ་པིན། ཐུགས་སྣང་ཅིག་སལ་མི་ནུག་ཡ་ལེ། མ་ཅི་ནང་ཡི་གེ་སྐུ་ངོ་ཀུན་ཆོས་ཁུངས་ཀུན་བཞུགས་ཅིག་ཅོས་སེ། ཡ་དེ་ཀ་ནེ་དེ་ངའི་ཌོ་ནེ་ཤན་བོགས་ཤིག་ཅོས་པིན་ཡ་ལེ། ཡུལ་ལ་དེ་ཡ་པེ་ནེ་རེ་ཡོང་ཙ་ན་ཏེ་ནེ་ང་ཏང་ཅ་ལག་རེ་ཉོ་དགོས་འདུག་ཡ་ལེ། ཅི་ཐོང་ཏིང་སྐུ་ངོ་ཆོས་པའི་ཅ་ལག་ཅི་ཐོང་ཉོ་ན། ཏེ་ནེ་ཡི་ཞལ་འདེབས་བོར་སེ་ཀ་མི་བོར་ཆེ་ཅོས་སེ་ང་ཞུ་བ་ཕུལ་པིན། མ་ན་ཐུགས་བསམ་མ་ཐུགས་སྣང་སལ་མི་ནུག། ཐུགས་སྣང་སལ་ཟེར་ཞུ་བ་ཕུལ་ལེ། ཅི་ཡ་ཟེར་ན། ཏེ་ཌོ་ནེ་ཤན་འདི་དུ་ཁ་ཐོག་ཕི་སེ་ལག་ལག་ཅོས་སེ་བོར་ན་ཏེ་པེ་ནེ་ཕུལ་ཁན་པོ་ཏེ་མི་སང་འདི་སྐད་ཟུག་ཞིག་བོར་ར་མ་མཛད་ཟེར་ཞུ་བ་ཕུལ་ལེ། ཏིང་ཆོས་ཁུངས་བོར་ཆེ་ལ་ཏེ་ནེ་ང་ཡི་ཡུལ་ན་ཆུ་མེད་སྐང་ཁན་པོ་བོར་ཆེ་ལ་ཁྱོངས་སེ་ཡ་ལེ། ཆུ་མེ་སྐང་སྐམ་པོ་ཡིན་ན་བོར་ཅེས་ཡིན་ན་ཁ་ཆོད་དང་ཡོད་ཡ་ལེ། ནི་ཆུར་ཁུང་སྟོང་པ་ཚང་མ་ཡིན་ན་བོར་ཅེས་ལེ་ཡིན་པ་ད། ཅང་ཧེག་མ་གོ་ཡ་དེ་མ་ན། ཞུ་བ་དུ་སྙན་ལམ་མ་ཕུལ་ལེ་ཏིང་ཟེ་ཐུགས་རྗེ་མཛད་དེ། དེ་ནི་ཡུལ་ས། ཐུགས་སྣང་མཛད་དགོས་ཤེས་འདུག་ཉེ་ཞ་སུས་སང་ཡ་ལེ་དུ་ནག་ཐག་ཞིག་མ་མཛད་མི་རུག་ཡ་དེ་ནི་གུ་རུ་རིན་པོ་ཆེ་བཞུགས་སོང་། འདི་གའི་སྐུ་གདུང་མཆོད་རྟེན་བཞུགས་སོང་། གཞན་བླ་མའང་བཅུག་ཁོང་དིབ་ལིང་ལ་བཞུགས་སོང་། དག་ས་ཁོང་ལས་བཞུགས་སེད་པིན། ཁོང་ས་འདི་ཐང་ཀ་ཡོད་པིན། ཐང་ཀ་གར་ཞིང་ཐང་ཀ་དང་མཇལ་ཁ་ཕེ་ཉན་ཆ་མི་རུག་ཡ་ལེ། དེ་ཨི་ཀ་འདུག་མཇལ་ཁ་ཕུལ་ད་འདི་གའི་སངས་རྒྱས་རྒྱལ་བ་བསྟན་འཛིན་རྒྱ་མཚོ། དེ་ནས་མཚོ་ཡུ་ཨ་ཟུག་གཞིས་ལ་ཀ་ཆོས་དུས་འཁོར་དབང་སལ་ཙ་ན་དེ་ནས་ང་ཞུས་ཁྱོང་པས་ཅིག་ཅིག་ང་རུ་ལེ་ཀྱོག་ལམ་ས་བོ་རེ་ཡོད་ཅིག་ཅིག་པོ། དེ་ནས་ང་སྒྲིབ་གླིང་དགོན་པ་ཁྱོངས་པིན། འདུག་སྐུ་ཕྱོགས་མངའ་རིས་ཚང་ཡིན་ནོག་ཡ་ལེ། དག་སའི་སྐུ་ཕྱོགས་མངའ་རིས་ཚང་། དེ་ནས་ཨི་ཀ་རྒྱལ་བ་བསྟན་འཛིན་རྒྱ་མཚོ་བཞུགས་ཤོག་པིན། དེ་ནས་ང་ཅག་ཡང་ཆེ་རིག་བཞུགས་ཤག་ཟེར་ཡ་ལེ། འདུག་དཀྱིལ་འཁོར་པོ་བཞུགས་སུ་ནོག་ཡ་ལེ། ང་དང་ཆོ་བ་བཏང་ཙ་ན་དེ་ནས་ད་ན་ཨི་ཀ་ན་བཞུགས་པ་སང་ན་ཨི་ཐང་ཀ་རེ་ཡང་བཞུགས་སུ་པའི་བླ་མ་རྒྱ་ནང་བཅུག་གི་སྒྲིབ་གླིང་པ་བླ་མ་བཅུའི་ས་ལེ་ནོག་འདུག་ལ་ཁོང་ང་ཐུགས་རྗེ་ཆེ་ཞུ་དགོས་ཤག་ད་ལམ་སླེབས་སེ་མེད་ཐུགས་རྗེ་ལེགས་པོ་རེ་ཞུ་དགོས་ཤག་ཁག་ཅན་ཡོད་ཡ་ལེ། ད་དེ་གའི་ལེད་དགོས་ཤག་གི་ལེད་མེད་པས། ཡ་དུ་ཀུན་མ་ན་འཇོལ་མ་བཅུ་བོར་དགོས་ཤེས་ཁག་ཅན་ཡིན་ནོག་དེ་ཁ་དང་པོའི་ཟུར་དུ་ཐོག་ས་རིག་ས་ཆ་མི་མང་སི་ལ་ཡིན་ནོག་དེ་ཡང་འདི་ཀ་ན་ཁག་ཁུར་པ་རེ་ཡོད་དེ་ང་སྐོ་སི། དེ་ཁོང་ཀ་ནང་བཞིན་མགྱོགས་པ་སང་མགྱོགས་པ་དུ་ཀུན་ན་ཐོག་ས་འོག་ས་ཡ་ལ་ཕེབས་བཏང་སེ་ལྟོ་རོ་བཏང་སེ་ཅོ་མ་ཅོ་འདུག་སག་འཕྲོ་བརླག་ཆ་ཆ་ནོག་པ་ལེ། དེ་ཀུན་ན་སྔ་མེ་མ་ན་ཟུག་ནོག་ད་ཅི་ཟེར་ནོག་ཅི་ཚོན་རྡོ་ཡི་ཚོན་ཡིན་ནོག་ཟེར་ནོག་པ་ལེ། ཡི་ཚང་མ། ཡ་དེ་ནས་ཡི་ཟ་ཅི་མི་ནི་མི་ཞུ། ཡང་མགྱོགས་པ་སང་མགྱོགས་པ་མཇལ་ལེན་འདི་གི་མཆོད་མེ་ཀུ་རེ་ང་མཇལ་ལེན་དེ་ནས། ཅི་སྒྲིབ་གླིང་ཡུལ་ལི་ལམ་པོ་སྒྲུབ་ཤིག་ཟེར་ང་སྨོན་ལམ་ན་ཡོན་པོ་འདི་ཀ་ན་མཇུག་བསྡུས་ཡང་། ཚང་མ་ཁམས་བཟང་བཞུགས་ས་མཛད། དེ་ཡུ་ཊུབ་ཅེ་ནལ་གཟིགས་མཁན་ཚང་མ་ལ་ཐུགས་རྗེ་ཆེ་ཇུ་ལེ། ཡ་དེ་ནི་ཅེ་ནལ་ལི་ཀ་འདི་ཀ་ན་ག་ལ་ཡོད་ན་ཉེ་ཞ་མོལ་ལ་མཛད་ཀ་མ་འདྲི་ཡ་མཛད། དེ་འདིའི་སྔ་བའང་ཡང་སྦྱིན་བདག་ཅིག་སལ་མཁན་ཡིན་དོ་ཡང་མིང་པོ་ང་དག་ས་མེ་ནག་དེ་མེ་ཀ་ཞུ་ཡིན། དེ་ནི་སྔ་སལ་མཁན་པོ་ཐུགས་རྗེ་ཆེ། ཤ་མ་ཞིག་བཞུགས་སེ་ཡ་ལེ། ཁོང་གཤམ་ཅི་ནས་ད་ང་ཞག་ཞིག་ཞུ་ཡིན་སལ་པོ་ཞུ་ཡིན་ཡ་ལེ། ཐུགས་རྗེ་ཆེ་ཉེ་རང་ང་། དེ་སྔ་ལ། ཨེག་མི་ནིཊ། སྔ་ལ་རྩིས་སལ་མཁན་པོ་ལིང་ཤེད་པ་དཔོན་བཞུགས་སིན་ཡང་ཨ་ཅོ་ཚིང་དོན་གྲུབ་ཁོང་ཚོ་པེ་ནེ་མེད་པ་ལ་ས་ལེ་འདོ་ལ་ཐུགས་རྗེ་ཆེ་ཞུས། དེ་ནི་སྔ་ལ་པགས་པ་བཏུམ་སྲིད་བ་ལེ། པགས་པ་བཏུམ་པ་ང་ཤ་ར་པ་ནོག་འཇིགས་མེད་བྱང་ཆུབ་ཟེར་མཁན་ཅིག་ངའི་ཁྱིམ་མཚེས་ལ་བསྡད་རེད། དེ་ཁོང་ང་ཐུགས་རྗེ་ཆེ་ཞུ་དགོས་ཤ་ཁག་ཅན་ཡོད་ཅེས་ཟེར་ན་སྐྱིད་མོ་དུ་ལ་ཙམ་ཁྱེར་པིན་དེ་ཡུག་ཤིག་ག་ན་སྐྱིད་མོ་500ང་འོ་ལོག་སེ་ས་ཁྱེད་ཅི་དུས་ཡུལ་ལ་ཡིན་ན་ང་མི་ནན་ཟེར་ཙང་དེ། འཇིགས་མེད་བྱང་ཆུབ་ཁོང་ཤ་ར་ན་བཞུགས་སུ་ནོག་ཡ་ལེ། ཁོང་རྩིས་ས་ལ་ནོག་པོ་ནང་ཅོ་ནོག་ལྷུའང་ཏང་ནོག་ཡ་དེ་ནི་ཅོ་ཏུ་ལ་ཁས་པ་ནོག་ད་དང་དེ་སུ་ནང་ལྷབ་འདུག་པིན། དེ་ཞག་ཞིག་ད་མན་ཅང་ལྷབ་འདུག་པིན་ཡ་ལེ། ལྷོབ་ས་མ་ལྷོབ་ད་མ་ཞག་ཞིག་ཁོང་ལ་ཐུག་ན། དེ་ཁོང་ང་ཐུགས་རྗེ་ཆེ། འཇིགས་མེད་བྱང་ཆུབ་ཉེ་རང་ཐུགས་རྗེ་ཆེ། ཉེ་རང་འདི་ཟུག་ས་ཅེས་པ་ཐུགས་རྗེ་ཆེ་ཞུ་ཡ་ལེ། Okay, thank you. सबको जुले, bye bye, जुले। ཡ་ཇུ་ལེ། ང་བཀྲ་ཤིས་འཛིན་སྒྲུབ་ཡིན། དེ་རིང་ངའི་ཡུ་ཊུབ་ཅེ་ནལ་གཟིགས་མཁན་ཚང་མ་ཇུ་ལེ། ང་དག་ས་སྒྲུབ་ཡིན་དགོན་པའི་ཀ་ན་ཅིག་གི་ཡུལ་དེ་རི་ཆུང་ཅིག་ཕུལ་ལེ། དེ་ཀ་ན་མཆོད་རྟེན་ཀུན་ཞིག་གསོ་ཕུལ་དགོས་ཤ་ཡོད། དེ་ཀ་ན་མ་ཎི་ཀུན་ན་ཞིག་གསོ་ཕུལ་དགོས་ཤ་ཡོད། དེ་ཀ་ན་དང་ཆད་པའི་ཨི་ཙོགས་ལ་རྩིག་པ་ཚང་མ་རྒྱན་ཚང་མ་ལོག་སོག་དེ་ནས་དགོན་པའི་ནང་ཁུལ་ལ་ཏང་མ་སླེབས་སོག་ཡ་ལེ། སྐྱོན་གྱི་མ་སོང་སོག་ཁ་ཐོག་ཙོག་ས་དང་སོང་ཡ་ལེ་ལུས་འདུག་དེ་རིང་ངའི་སྐུལ་མ་ཡིན། འདི་ག་ན་ད་སྒྲིབ་ཡིན་ཡུལ་ལ་མི་མང་ཚང་མ་ལ་དེ་རིང་ང་ད་དགོན་པ་སྒྲིབ་ཡིན་དགོན་པ་ཞིག་གསོ་བཅོས་དུས་ལ་འགྲོ་ནི་ཤན་ཅིག་བཅོས་མཚམས་ཟེར་རེ་བ་བཅོས་སེ་མི་ནི་ཅང་ཤ་རབ་ཞིག་མི་ཆག་དེ་ནི་ཅི་ཡ་ཤ་རབ་མི་ཆག་ཟེར་ན། མོ་ལ་ཟེར་མི་ཟེར་ཅིག་མ་ན་ཅང་ཡོད་མེད་ཀྱོག་སྟོང་བཅུ་15 20 ལག་གཉིས་ལག་གསུམ་ཟ་མཁན་ཅིག་བཞུགས་ཤིག་མེད་པ་སང་འདི་དགོན་པ་ལ་ཞིག་གསོ་བཅོ་ཅ་ལ་ང་ཅག་ཁག་པོ་ཆག་དེ་ནི་ང་སྐུལ་མ་ཞིག་བཅོས་སེ་དེ་ཙང་ཅི་བཅོས་སེ་ཁྱོང་ནང་ཡང་ཡུལ་པ་ཀུན་ན་ཇུ་ཟེར་ཁྱོང་ནང་དེ་སྐར་ཁུང་གསུམ་རག་ཅིག་གསུམ་པོ་སླེབས་སེ་ཡ་ལེ། གདུང་མ་བཅུ་བཅོ་ཡིན་སླེབས་སེ་ཡ་ལེ། དེ་ནི་ཡིན་ན་དོ་ལ་ད་རུང་མ་ན་དགོས་ཤ་འདུག་དེ་ནི་དགོན་པ་གཟབ་གཟབ་བཅོ་དགོས་ཤེས་ང་ད་མ་ཁག་ཅན་ཡིན་ནོག་ཡུལ་ལི་རྒྱན་ཅིག་ནོག་ཡུལ་ལི་མཛེས་ཅིག་ནོག་རེ་ཞུ། དགོན་པ་མ་བཅོ་ན་དེ་ནི་ཡང་ཡུལ་ལི་རྗེས་ཤིག་བཅོ་ན་མ་བཅོ་ན་ཁོ་ ཅེས་ཀྱི་མེ་ནོག་དེ་དུ་ལ་དུ་ང་ཅི་སྒྲུབ་པིན་ཡུལ་ཡིན་ནོག་ཡ་ལེ། དེ་ནས་ཡུལ་ལ་ཡིའུ་ཞིག་གསོབ་ཅོན་མཚམས་སེ་རེ་བ་མཉམ་པོ་དེ་ང་ཅ་སྐུལ་མ་རིག་ཅོ་ཅན་ད་ཀུ་ལེ་ཀུ་ལེ་ཅོ་སེ་མེ་མི་ཡ་ནོག་མི་གཅིག་གཅིག་ཅོ་ཁན་པོ་འགྲུབ་ཅ་མི་ནོག་མི་སུ་མི་ཅོ་ནང་འགྲུབ་ཅ་མི་ནོག་དུ་ལ་ཚང་མ་ཐུགས་དགོས་ཤེས་ནོག་ཟེར་ཡང་ཐུགས་རྗེ་ཆེ་ཞུས། དེ་ནས་ང་ཅ་ཡུལ་མ་མཛེས་པོ་ཡོད་པ་ལེ་དགོན་པ་ཡ་ལེ། ཡུལ་ཞིག་གསོབ་ཅིག་ཅོ་ན་དེ་ཡུལ་ལི་སྒོ་ལ་ཟུག་པའི་སོང་པ་མི་མང་སུ་ནི་ཨ་ཡོག་པོ་ན་ཕྱག་འཚལ་ཟེར་ཅ་ནོག་མེ་ནོག་ཡ་ལེ། སྐུ་གསུང་ཐུགས་རྟེན་དེ་ན་ཡི་གེ་བདེ་མོ་ཡོད། ད་ཡུལ་མགྱོགས་པ་སང་མགྱོགས་པ་དགོན་པ་ཞིག་གསོབ་ཅིག་ཕུལ་ལེན་ཚང་མ་ལམ་པོ་སླེབས་པའི་དུས་ལ་ཡ་ལེ། ལམ་སླེབས་སེ་མི་ནི་མི་ཅ་བ་ལམ་འགྲོ་ཡོང་ཅ་མི་ནུག་ཡ་ལེ། ཨོ་ཀེ། དེ་ནས་ལམ་པོ་ག་ན་ཡིན་ཟེར་ན་ནང་སེར་པོ་འདུག་བ། ནང་སེར་པོའི་ལྟག་པ་ན་ཡིན། འདི་སུ་ཀུལ་ལི་ཁ་ཐོག་པོ་ན་ཆ་རུག་ད་ཡ་ལེ། ཁ་ཐོག་པོ་སྔ་མ་ཡོག་པ་དང་སུ་ད་དེ་སུ་ཀུལ་པོ་རྩིག་པ་ན་ཁ་ཐོག་པོ་ཆ་ཆ་ནོག་དེ་ནི་དགོན་པའི་ག་ཀ་ནི་ཆ་ཆ་ནི་ཡ་ལེ། ཨི་ཟོ་ཅིག་ཞུ་བ་ཡིན། དེ་ནི་ཨིའུ་སུ་ཀུལ་པོ་ནོག་སུ་ཀུལ་པོ་ང་ཅ་འགྲུབ་མགྱོགས་པ་འགྲུབ་ཡིན་སེམས་ཀྱི་རེ་བ་ཡིན་ཡ་ལེ། ད་སུ་ཀུལ་ཁ་ཐོག་ཤི་ཅི་འདུག་དོ་ནི། མ་ན་ལྷང་སྐྱེ་ན་ཅང་པ་ཏེག་མི་འདུག་ད་ཅི་ཅོ་སེ་ན་ཅིག་ཁ་ཐོག་ཨ་ལང་སུ་གདུང་མ་ཁ་ཐོག་པ་བཏང་སུ་འདུག་ཡོག་པོ་ལ་ཤིད་པོ་འདུག་ལུང་པོ་ཁྱེར་ནོག་ཟེར་ན་དེ་ཡག་སྟོན་ན་ཅོ་སོག་ཅི་ཧའི་མ་འོ་དག་ཟུག་ཤིན། ཡ་ཇུ་དེ་ནས་ཨི་ཟ་ཅི་མེ་ནི་མི་ཕུལ། གཟིགས་འབུལ་ལ་དེ་ནས་ཡེ་སྒྲུབ་པིན་ཡུལ་པོ་ནོག་དེ་ནས། ཨོ་ཀེ། ཐེང་ཀྱུ། སབ་སི་ཀ་རབ་ཅོ་མཛད། དེ་ནས་གཟིགས་ས་མཛད། ཀོ་མེན་ཊ་བྲི་ཡ་མཛད། དེ་ནས་ཡང་ཐོ་རེ་ཞག་10་15་ན་ཡང་གཟིགས་འབུལ་ལ་ཕུལ་འདུག་ལེ། ཚང་མ་ལ་ཇུ་ལེ། ཐུགས་རྗེ་ཆེ།